ምና እብ ሰላም ለአጸግባ ሌላት ፍንቲት ሰላመትና ትንቀድም እግልኩም። ሓይሳም ወሓይሳት ፈተ ተለፍዝዮን ኤረትርያ እግል እላ ሰዓት እላ ለአዳለ አክባር ለአቀርብ እግልኩም ረመዳን መሐመድ ኑር ተይባና። ወቅት በኪት ወስዒድ ትተምኔ። አሰልፍ አርእስ አክባር። ኤረትርያ ወአቶብያ አዋጅ ሰላም አፍገረያ። ኩልያት ዕሉም ዓፍየት አስመረ ደረሳሀ አድሐረት። ኤረትርዪን ስካን ሆላንድ መሀረጃኖም ሰርግለው። ዕላቀት ቻይና ወድወል ዐረብ ትደቅብ ህሌት። እግል ባልሖት ኢመስኩበት አፍጋኒስታን ጅህድ ገብእ ሀላ። እስራኤል እግል ዴሽ ሱርያ ተሐዚር ሀበት። ኤረትርያ ወአቶብያ ዮም 9 ዩልዮ ናይ ሕበር አዋጅ ሰላም ወምስንዮት አፍገረት። እሊ እት አስመረ ለፈረመቱ ናይ ሕበር አዋጅ እብ እንክር ደውለት ኤረትርያ ርኢስ ኢሳያስ አፈወርቂ፣ እብ እንክር ፈደራልየት ዴሞቅራጥየት ጀምሁርየት አቶብየ ህዬ ርኢስ ውዘራእ ዐድ ዶክቶር አብይ አሕመድ ፈረመው ተ። እብ አሳስ እሊ ሐምስ ንቃጥ ለከምክም ናይ ሕበር አዋጅ እት ፍንጌ አቶብያ ወኤረትርያ ለጸንሐ ተየልል ሐርብ እንዴ አክተመ፣ ሐዳስ መርሐለት ሰላም ወመስንዮት ክምሰል ትከሰተት፣ ክልኢተን ሕኩማት መሳልሕ ሸዕበን እግሉ ለከድም መዓወናት ሲያሰት፣ እቅትሳድ፣ እጅትማዕያት፣ ዓዳት ወአምን እግል ልሽቀው ክምሰልቶም፣ እት ፍንጌ ክልኢቶም ድወል ናይ መዋሰላት፣ ተጃረት ወእትሳላት ህድግ እብ ድግማን እግል ለንብት፣ ሀለዮት ዲፕሎማስየት ወወራታት እግል ልትጀደድ፣ ቀራር ሕዱድ ኤረትርያ ወአቶብያ እት መዓል ክምሰል ልዑል እግል ልግባእ ክምሰልቱ፣ ክምሰልሁመ ክልኢተን ለድወል ናይ መንጠቀትነ ሰላም ወዐማር ሰዳይት እግል አድመኖት እብ ሕበር እግል ለክደማ ክምሰልቱመ ህዬ ተአመረ። እት ደንጎበ ክልኢቶም ለሕኩማት እግል ለፈተች ኤረትርያ ወአቶብያ ክምሰልሁመ እግል ኩሎም ሒዝየት ሰላም ሐምዴሆም እት ቀድሞ እትለ ታሪካይት ኢነት ምስንዮት ወሰዳይቶም እግል ለአደቅቦ ትላከው። እሊ ክእነ እት ሀለ ርኢስ ውዘራእ አብይ አሕመድ እት ኤረትርያ ለወደያ ናይ ክል አምዕል ዝያረት ሽቅል እንዴ አትመመ፣ ማሌ ሳረር አምዕል አስክ ዐዱ ሳርሐ። ርኢስ ኢሳያስ አፈወርቂ፣ ውዘራእ ወሜርሐት ደያናት ህዬ እት እድንያይ መጣር ጣይራት አስመረ እንዴ ሐድረው፣ እብ ነሺድ ወጠኒ ኤረትርያ ወአቶብያ ለተሌት ስርሐ ረስሚ ወደው እግሉ። ኩልየት ዕሉም ዓፍየት አስመረ ዮም 10 ዩልዮ እተ ገአት ዐደት መድሐራት፣ 18 እብ ማስትሬት፣ 178 ህዬ እብ አወላይ ድግሪ ወ263 ህዬ እብ ዲብሎም፣ ዓመተን 459 ደረሳይ አድሐረት። እተ አድሐረት መብነ ጃምዐት አስመረ ለገብአት ዐደት መድሐራት ለደረሳ፣ 192 እብ መጃል ነርስ፣ 82 እብ መጃል አደውየት፣ 74 እብ መርዒት ዓፍየት፣ 138 ህዬ እብ አትመቃርሖት ምህነት ዓፍየት ለአድሐረው ቶም። ዐሚደት ኩልየት ዕሉም ዓፍየት አስመረ ዶክቶረት ግደይ ገብረዮሐንስ እግል ለአድሐረው፣ አሰናይ ፍሬ ተዕበትኩም ረኤኩም ሐቆለ ትቤ፣ ዶርላ ኩልየት እት ወቅሎት መቅደረት አዳም ወአትሓየሶት ከደማት ዓፍየት ዐድነ ዐባይ ተረት ተአገደ ክምሰል ህሌት ሸሬሕ፣ ደረሰ ለእግሉ ረክባም ለህለው ደርስ ክምሰል አሳስ እንዴ ትነፈዐው እቡ፣ እተ ልትፈረሮ እቱ ሽቅል ለእግሉ ጻውራም ለህለው መስኡልየት እብ መሰባል እግል ልክደሞ እበ ወልጠውረ ትፋኔት። ወዚረት ዓፍየት አሚና ኑር ሕሴን እብ ተረተ፣ እት ኩሉ መጃላት እብ ዓመት፣ እት መጃል ዓፍየት ህዬ እብ ፍንቱይ ስጅልት ለህሌት ዐውቴ ፈድለ ሕኩመት ኤረትርያ እት ጠወሮት መቅደረት አዳም ትወድዩ ለህሌት እስትስማር ወጅህድ ክምሰልቱ እት ሸሬሕ፣ ሳፊ ወሻፍግ ከደማት እት ኩሉ ድዋራት ዐድነ እግል ልትባጸሕ ለተርፍ ወቀይ ብዙሕ ሰበት ቱ፣ ለአድሐረው እበ እሉ ረክበው ደርስ ዶሮም እግል ለዚዶ ለአባተ ሰእየተ ስኔት ሸርሐት። ወኪለ ደረሳይ አምዕል መድሐራቶም እት ሰላም ወርሄት ገብእ እብ ሀለዮተ ዝያድ መስኡልየት ክምሰል ጸውሮ እት ሸሬሕ፣ እግል እብ ሸሬሕ ለደርሰው እት ፍዕል በቃዐት እግል ልሰርጉሉ መዳሊቶም አከደ። ለአድሐረው እግል ኤሪነት ለሀበወ ረአይ፣ ምን ደረሰ እት ሰብ ምህነት እተ ልትዐደው እተ ለህለው ኢነት፣ እበ እግሉ ራክባም ለህለው ዕልም እግል ሸዕቦም መሰባል ክምሰል ከድሞ ገለድ በአው። ሰነት 1995 እት ሐንተ ጃምዐት አስመረ ለተአሰሰት ኩልየት ዕሉም ዓፍየት አስመረ፣ እት ዮም ዓመት እግል ዐስራይ ኢነታቱ ተአድሕር ለህሌት። ኤረትርዪን ስካን ሆላንድ ሩእየት እብ ክድመት ሐንቴ ለትብል ስቅራት መሀረጃኖም ሖል ምን ዮም 6 አስክ ዮም 8 ዩልዮ እት መዲነት ሮተርዳም እብ ነያረት ሰርገለው። ለመዋጥኒን ለበ ሰፊር ደውለት ኤረትርያ እት እትሓድ አውሮፓ ሰይድ ነጋሲ ካሳ ለትከሰተ መህረጃን፣ እት ሓድር ተየልል ወጠን ወዶር ናይለ እት ካርጅ ለነብሮ መዋጥኒን እት ወጠንያይ በራምጃት ለረከዘ ሰሚናራት ክምሰልሁመ ለትፈናተ ጽበጥ ፈን ለሸምል ክምሰል ዐለ ምነ አካን ለበጽሐተነ ሐብሬ ተፍህም። ቆንስል ደውለት ኤረትርያ እት ሆላንድ ሰይድ ሰለሙን መሓሪ እት አስመዐየ ከሊመት፣ እት ክል ሖል ለገብእ መህረጃን ውሕደት ኤረትርይን ለትተረድ እቱ ክምሰልሁመ፣ ሰዋልፍ ምጅተማዕ ለልትሐፈዝ እቱ ክምሰልቱ ሸርሕ፣ ናይ ዮም ዓመት መህረጃን ንዳል ትሩድ ወእስትሽሃድ ሸዕብ ኤረትርያ ሰእየት ዐባይ ሰላም ለልሀይብ አዋይን እቱ ገብእ እብ ሀለዮቱ ፍንቱይ ቱ ቤለ። ሩእየት ሸዕብ ወሕኩመት ኤረትርያ አሳስ ትሩድ ለከረ እቅትሳድ ድቁብ ወወጠን ጥውርት ብንየት ክምሰልቱ ለአሸረ ሰይድ ሰለሙን፣ እሊ እግል ሰርገል መዋጥኒን መቅደረቶም እንደ ወቀለው ዶሮም እግል ለዓቡ መስኢት ክምሰል ገብእ እግሎም አፍሀመ። ለመርሀጃን ምን ኤረትርያ ለጌሰት ፍርቀት ዓዳት ቢሻ ምስል ሆላንድ ለነብሮ ኤረትርይን ሰብ ወራት ፈን እበ ቀደመው ጽበጥ ናይር ክምሰል ዐለ ምነ አካን ለበጽሐተን ሐብሬ እብ ድግማን ተፍህም። ፈርዕ ውዛረት ተዕሊም ምዴርየት ሰገነይቲ ሄራር ተዕሊም እግል ጌማም እት ዮም 8 ዩልዮ ለወደው እጅትማዕ በርናምጅ ደሪስ ወድረሶት እንደ ተአከደ፣ ፍገሪት ተዕሊም እግል ትዕቤ ጅህድ ክምሰል ለአትሐዜ ሸርሐ። እተ አጅህዘት እዳረት ወናይ ሽቁል ሰብ ሽርከት ለሸረከው እቱ እጅትማዕ፣ እት ዐቦት ዕልብ ወመትመዳድ አጅህዘት ተዕሊም ለትትሐመድ ፍገሪት ስጅልት ክምሰል ህሌት፣ መሻረከት እብ ዓመት እት ረውደት ወአምሂሮ እግል ዐባይ ህዬ ፍንቱይ እግል ወቅሎት ለገብእ ጅህድ እግል ልተላሌ መትፋቀደት ቀደመ። መስኡል መክተብ ውዛረት ተዕሊም እተ ሙዲርየት መምህር ተስፋአለም አብርሃ እተ ሀበዩ ተውዴሕ፣ በቃዐት ተዕሊም እግል አደቀቦት መደርሲን፣ ደረሰ ወዋልዴን እበ መቅርሕ እግል ልክድሞ እግል ሐወነው ህዬ በራምጃት እግል ልፍገር እሎም፣ እግለ ፈዳብያም ህዬ መትናየቲ እግል ልግበእ አህምየት ውቅልት ክምሰልታመ ሐበረ። መስኡል ፈርዕ ውዛረት ተዕሊም አቅሊም ግብለት መምህር ህብተዝጊ ኪዳነ እብ ተረቱ፣ በርናምጅ ደሪስ ወድረሶት እግል ልትዐወት አደቀቦት ዕላቀት ሱላስየት ምህም ክምሰልቱመ ህዬ ወደሐ። እሉ ልታበ ጸንሐኩም አክባር ቀበት ዐድ ሐቆ ለመትዐደይት እብ አክባር ካርጅ ንምጸኩም ትምስነ ጽንሖ። ነርሕብኩም ድግማን። ቻይና ወድወል ዐረብ ዕላቀተን እስትራትጅየት እግል ለአስሰ አተፈቀየ። ለእትፋቅየት ዮም 10 ዩልዮ እተ መዲነት ቤጂን እብ ደረጀት ውዘራእ እተ ትከሰተ ወዐላ መሰዳዳይ ክልኢቶም ጀሃት ለትበጽሐት ተ። ቻይና ወድወል ዐረብ ዕላቀት እቅትሳደን እግል ለአደቅበ ሄራር ሰኒ እተ ሰጅለ እተ ለሀለየ መደት ሐቴ መዕጸይት ወዎሮት መርበይ ለልብል ስታት እቱ መሰባል ክምሰል ከድመ እተ መናሰበትመ ህዬ ትፋሀመየ። እት ሰነት 2004 ለተአሰሰት መሰዳዳይ ቻይና ወ22 ድወል ዐረብ፣ እት ክል ሖል እብ ጌማም 12 ምእታይት ዐቦት እቅትሳድ ሰጅለ ክምሰል ህለ ተቃሪር ለድዋር ለአፍህሞ። ቻይና ሰነት 2017 እተ ድወል 98.5 ቢልዮን ዶላር ለበጽሕ ተስጢር ሰርግል እት ህሌት፣ ናይ ሐድ 93 ቢልዮን ዶላር ዐፍሽ ህዬ ምነ ዐዶታት ክምሰል አቴት ሐበረት። ለሽራከት እግል ቻይና ሌጠ እንዴ ኢገብእ፣ እተ ድወልመ ዐቦት እቅትሳደን ምህመት ዐባይ ተሬ ክምሰል ህሌትመ ሸርሐ። እግል አስያ፣ አውሮበ ወአፍሪቀ ለለአትራክብ ካት ተጃረት ለበ መባደራት ሐቴ መዕጸይት ወዎሮት መርበይ ዐቦት እቅትሳድ ናይለ ድወል ዐቦት ስጅል ክምሰል ህሌት ምኤምረት እቅትሳድ ለሐብሮ። አሜሪከ መሻክል ዐስከርየት አፍጋኒስታን እብ ገበይ ሰላም ሕሉል እግል ልትባሰር እሉ ክምሰል ትጻገመት አመረት። እተ ዐድ ናይ ሰልፍ ኢነቱ ዝያረት ለሰጀለ ወዚር ካርጅየት ማይክ ፖምፔ፣ አሜሪከ ለመሻክል እግል ተርሄ እት ፍንጌ ሕኩመት ወጣሊባን ለገብእ መባደራት እግል ልትዐወት ክምሰል ትከድም አፍሀመ። ሕኩመት አፍጋኒስታን ትነሰእ ለህሌት መባደረት ሰላም ለሐመደ ወዚር ፓምፔዮ፣ ጣሊባንመ እግለ ጠለብ እግል ትትከበቱ ትላከ። ጣሊባን እተ ሐልፈ አውርሐት እብ ሕኩመት አፍጋኒስታን ለትቀደመ ተሊከ ሰላም ክምሰል ኢትትከበት ልትአመር። ለሐሽም ሙሰለሕ እተ ዐድ ለሀላ ዴሽ ሕልፍ ቅብለት አትላንቲክ ኔቶ አስክ ኢፈግረ ንዳሉ ክምሰል ኢለአትካርምቱ ሸርሕ ለጸንሐ። ናይ ደንጎበ ከበር፣ እስራኤል እት ረአስ ዴሽ ሱርያ ትርድት ምስዳር ዐስከርየት እግል ትንሰእ ክምሰል ትቀድር ሐዘረት። እስራኤል እሊ ለሐዘረት ወዚር ድፋዕ ናይለ ዐድ አቮግዶር ሊበርመን፣ ለዴሽ እት አድብረ ጆላን ሽእግ ክምሰል ህላ እት ለሐብር፣ ዴሹ እት ረአስ ምስዳር ድቅብት ክምሰል ነሲ እተ ሀበዩ ሸሬሕ አትአመረ። ዴሽ ሱርያ እት መስኩበት ፈርሀት ካልቅ ክምሰል ህላ ለሸሬሕ እስራኤል፣ እት አድብር ጆላን ለህሌት መቅደረት ዐስከርየት ክምሰል ዜደቱ ልትአመር ሀላ። ዴሽ ሶርያ ምስል አድብር ጆላን እተ ለተሓድድ አቅሊም ደርዓ እግል ለህለው ስሉሓም ሐሽምት እግል አስረቶት ዐመልያት ዐስከርየት ወደ ክምሰል ጸንሐት ለልትአመር ቱ። ለዴሽ ሐንቴ ምልክየት እስራኤል ለህለ ስያደት አራዲ ዐዱ እግል ልብለስ እግል ልሽቀ ክምሰል ቀድርመ ልሸረሕ ሀላ። ምን ሐረስ እሊ፣ እት ፍንጌ እስራኤል ወሶርያ ለጸንሐ ፍንጌር ስያሰት እት እትጃህ እኩይ ልትዋለ ክምሰል ህለ መተቅብለት ናይለ ድዋር ፍረቶም ሻርሓም ህለው። ከሐይሳም ሐይሳት ኤፈ ተለፍዝዮን ኤረትርያ ወቅት በኪት ምስል ለተሌ በርናምጃት ተለፍዝዮን ኤረትርያ ዲብ ንተምነ እግልኩም ነሐድገኩም። ደሐን አምሱ።